ตันเนียเรมาตันเนียวกันนี่มันลุชินดีกูสวาสุตันเนียเรมาเนชินดีเรปุกุพวาบีเรตะพวามาเปียวมุ่ยนี่เรปุกุรีด้วยเลยยะสวาสยังก็ตัดตาเรลันตะคูญญ์เบ้ทาฉันนาตะคูก็นี่ฉันนาตะคูก็ยาวชีสีในนาဖြစ်တော့จังตันเนียเรมาဆိုလို့ရှင်กุตุမြန်ๆလောက်ပါအကုသိုလ်တွေကိုရှောင်ပါ အဲ့ဒါဆိုလို့ရှင်တန်တရားလဲရလို့ရှင်လေဒီပုဂ္ဂိုလ်ဟာတက်တက်တာတာနဲ့တန်တရားလဲရမယ်နောက်ဆုံးမှာတန်တရားကထွက်ပေါက်မရနဲ့အောင်တော့တန်တရားကထွက်ပေါက်မရနဲ့အောင်လူဘဝကနေနတ်ဘဝနတ်ဘဝကနေလူဘဝလူဖြစ်ကြီးနတ်ဖြစ်ကြီးစုံကြီးဆန်းကြီးလူချမ်းသာနတ်ချမ်းသာဒီလိုနေခံစားပြီးတော့ကိုယ်ငရဲပုံနေမရောက်အောင်ဒီလိုမြတ်စွာဘုရားကနီလန်းနေကိုပေးထားတယ် အဲ့ဒီဘုံนี่ရောက်မရောက်အောင်ဆိုလို့ရှင်ဘာလို့อ่ะကုသကာမပဋ္ဌာတရား10ပါးကိုကြိုးစားအထောက်အကူကုသကာမပဋ္ဌာတရား10ပါးဆိုတာပြောမယ်ဆိုရင်ဘာတွေတုံးလို့အကျဉ်းချုပ်ပြောမယ်ဆိုရင်ကဲကိုကိုကိုစတဲ့ဟာအသာထားကိုကိုကိုကြည့်ကိုဘာတွေးတယ်လဲမနှောကံအနေနဲ့ကိုကိုကိုတွေးတဲ့ဟာကိုကြည့်နော်ကိုတွေးတာဟာအပြစ်ရှိတဲ့အတွေးလား အပြစ်ကင်းတဲ့အတွေးဆိုရင်အကုသို့ကမ္မပဋ္ဌာအပြစ်ကင်းတဲ့အတွေးဆိုရင်ကုသို့အဲ့တော့တွေးတယ်ဆိုတာမနှောကံစိတ်ရဲ့အလုပ်ဇက်ကမပြောသေးဘူးတွေးုံတွေးတာအဲ့ဒီတွေးတာဟာနှမျိုးရှိတယ်သူများပစ္စည်းကိုကိုယ်ပစ္စည်းဖြစ်လို့တဲ့လောဘနဲ့တွေးတဲ့အတွေးဟောဒီအတွေးကြတော့မနှောဒုစရိုက်လို့ခေါ်တယ်အပြစ်ရှိတယ်အကုသို့ဖြစ်တယ် သူတစ်ပါးကိုသေစီလိုပျက်စီးလိုတဲ့ဒေါသနဲ့တွေးတဲ့အတွေးဟာရပါတာလို့ခေါ်တယ်အဲ့ဒါလည်းပဲမနှောကံဖြစ်တယ်မနှောဒုစရိုက်လို့ခေါ်တယ်ဒါလည်းအပြစ်ရှိနောက်တစ်ခုကကံတရားရဲ့အကျိုးကိုလက်မခံဘဲနဲ့ငင်းကြွယ်တယ်ဟုတ်လားကံကိုမယုံဘူးလက်မခံဘူးအချက်ဆယ်ချက်ရှိတယ်သူက ဒါနနဲ့ပတ်သက်ပြီးတော့နတ္ထိဒိဏ္ဏနတ္ထိယိဋ္ဌံနတ္ထိခုတံလူတာအကျိုးမရှိဘူးကြီးကျယ်လူတန်းပေးကနာအကျိုးမရှိဘူးလက်ဆောင်ပန္နာပေးတာအကျိုးမရှိဘူးလို့ဒါနကိုငြင်းပယ်တယ်ဒါနရဲ့အကျိုးကိုလက်မခံဘူးဆိုတဲ့ဒီအယူဝါဒဟာလည်းပဲမနောဒုစရိုက်ပဲတဲ့သူကနောက်နတ္ထိဒုက္ကဒဒုက္ကဒနံကာမနံဖလံဝိပါကောကုသိုလ်အကုသိုလ်တွေဟာအကျိုးမရှိဘူးလို့ ဒီလိုအမြင်ရှိနေလို့ရှင်လေဒါမနောဒုစရိုက်ပဲအပြစ်ရှိတယ်သူကဒါဖရာကအပြစ်ရှိတယ်လို့ဟောတာဟာဖရာကြောင့်အပြစ်ရှိတာမဟုတ်ဘူးတဘာဝကအပြစ်ရှိနော်ကံတရားရဲ့အကျိုးကိုငြင်းပယ်တယ်ဆိုတာကိုလှုပ်တာကိုကိုအသိမှတ်မပြုတာပဲကိုလှုပ်တာကိုကိုအသိမှတ်မပြုတဲ့လူတယောက်ဟာလူကောင်းဘယ်တော့မှမဖြစ်ဘူးဘာလို့လို့ဆိုစဉ်းစားကြည့်လေသူကဘာပဲလှုပ်လို့ လုပ်ရမရဘူးဘာအကျိုးမှမဖြစ်ဘူးဆိုတဲ့အခါမှာသူကောင်းတာရယ်မကောင်းဘူးရယ်မစင်စားဘူးသူလှုပ်ချင်တာလှုပ်တော့မှာပဲပေါ့အကောင်းဆုံးမရွေးတော့ဘူးလေကံကံကြီးအကျိုးကိုလက်ခံတဲ့ပုဂ္ဂိုလ်တယောက်ကြတော့အော်မကောင်းတာလုပ်လို့ရှိရင်ငါမကောင်းကျိုးတွေရလိမ့်မယ်ကောင်းတာလုပ်မှကောင်းကျိုးရမယ်ဆိုတော့ကောင်းတာရွေးလှုပ်တော့မှာပေါ့လူဆိုတာချမ်းသာခြင်းနဲ့လေချမ်းသာခြင်းတော့ချမ်းသာခြင်းအ
ကျန်ကမ္မံကရိတန်ဒီကလျာဏဝါဘာပကံဝါတတကမ္မတဒါယတာမင်းဘာလုတ်လို့ကောင်းတာလုတ်လို့ဆိုတာလုတ်လို့မင်းလုတ်သမ्या မင်းမင်းနဲ့ပဲသက်ဆိုင်မင်းမဲ့အမွေခံရမယ်လို့ဟောလို့ဟောတာနော်ကံနဲ့ပတ်တယ်အဲ့ဒီစကားကိုညင်းပယ်တဲ့အယူဝါဒဒါမိစ္ဆာဒိဋ္ဌိလို့ခေါ်တယ်အဲ့ဒါမနောဒုစရိုက်တဲ့ကမိစ္ဆာဒိဋ္ဌိ ဘုန်းကြီးတို့တွေမှာအဲ့ဒီလိုစိတ်ဓာတ်မျိုးတွေရှိနေတဲ့ဒါဒုစရအကုသို့ကမ္မပဋ္ဌာန်တရား၁၀ပါးတဲ့ကောင်းရန်တုဂရီကိုမရောက်ဘူးတဲ့အဲ့ဒါသူကနေပြီးမကောင်းတဲ့ဘုံမှာကိုယ်နိုင်တယ်တဲ့ဒါကစိတ်အတွင်းနဲ့ပတ်သက်တာစိတ်အတွင်းနဲ့ပတ်သက်တဲ့မှားရွေးတဲ့အတွင်းနော်အဲ့ဒါကိုပြောင်းပြန်ပြန်လိုက်လူတော်လူကောင်းဖြစ်ဖို့အတွက်မှတ်နိုင်အောင် ကုသိုလ်ကမ္မပဋ္ဌာန်ဖြစ်အောင်ပြောင်းပြန်ပြန်လိုက်လို့ရှင်သူများပစ္စည်းကိုကုပစ္စည်းဖြစ်လို့တဲ့လောဘနဲ့အတွေ့မတွေ့ဘူးဟောနော်သူများပစ္စည်းကိုမတရားလိုချင်တဲ့စိတ်မထားဘူး
ดูดูเดียวก็ใส่โซจินโซเมตุโดตีบาสีเดียวข้ายาวบาสีโซเร่จะมาบุญยูไม่ใช่บุญอ๋อนั่นก็คือการงานอีกจูบุญเป็นอะไรไม่ใช่บุญพอเราลูกก้าวหน้าเราเองก้าวหน้าเพื่อเด็กมาก้าวหน้าเราเองมาก้าวหน้าเพื่อเด็กก้าวหน้าโซจูโซระลูกตัวเนี่ยต้องใส่เนื้อมันก็เนื้อเนื้อสิเอ้ยอาจารย์เราไม่รู้กันไม่รู้ตู้สไลต์ตู้มากูดูกันมาประทัดยาตู้มาลูกขอรับไป ตอนนี้เราจะคือดูเรื่องมาสิการนี่ดูเรื่องบีโร่ซังก์ก็เปลี่ยวจัดเปลี่ยวได้คำภาษาสุราเปลี่ยวชนะเปลี่ยวรูปยาวเลยสิการสุราเสียได้เลยบ่เอรีนกูสิการทาราบุเบมโนดูสไลลูกคอร์สิการเปลี่ยนรูปเสียงมโนดูวสิดูสไลลูกคอร์สิการเปลี่ยนตัวเองวสิดูเสียได้บ่เนาะเอรานกูสิการทาราสวาบาร์ เลยไม่เบียวมันน่ะไปเบียวเลยเดี๋ยวนี้ดูมาได้ของโคมชอบโคมได้ผู้ยิ่งอย่างนั้นเบียวไปเลยตัวนี้ก็ฉันยันฉันนั้นใช้ใจถวายมาเบียวผู้เต็มวยยิ่งเจเจเต็มวยเลยสกามิวเจนาร์เลยสกามิวเบียวเลยแต่ยันเล่นด้วยสกามิวมาเบียวผู้ทำไมหลานยาวเนี่ยอันนี้ไปเบียวเลยถ้านกุสิกันทา เอริสิกันเปียตัวลูกเชนวสีดูสิไอ้ลูกคอร์เอริวสีดูสิไอ้กูเจนต้องลูกเชนตัวอะไรเว้ยมาเก้าเนี่ยผมว่าอยากสิไหนเนี่ยอากูดูดคุยปอพอดูดีก็ด้วยปีนเปียวปีนบาลูดัดตรงลูดัดอ่ะลูดัดกูรีเลียวลูดกูรีเลียวลูมูเนี่ยปัตตาบีพิชิเรลูมูตงูอ่ะบาลูเซนตัวเนี้ยได้กูได้เดตัวเนี้ยเอาสังหกคอร์เดตัวเราว่าตามเนี้ยพิมาร์ กุริเลยะถ้ากายดูสไลตงูลูกคอร์เอตุสไลจารอตุเนียเดตัดเชื่อมาชาวจีนเนตัดว่าอารมณ์ว่ามาตนาเรจินนาเรเนาะจินนาใจมวยเรไม่ตัดท่าเรตัวเราเอาสามมาอยู่เต็นตั้งนั่งเช่นเช่นนี่เรตั้งเช่นเนี่ยที่ไม่อยู่ท่าเรใส่ลงว่ามาท้าบุษอ๋อกรรมกองอายุนี่เนี่ยปฏิบัติเราพอบยาเราไม่ใช่ดูมวยพอบยาหน้ามือเราไม่รู้ ชาวเจนเนตุรกองสิกองนั่งงอเนี่ยนี่เลยสิฮอร่าเขาเนี่ยเวก้าเนาะเออดีดูสไลเซบาดูสไลเซบาดูสไลสุราอเจนเจเซมิวดูสไลสุราอเจนกองเซมิวเอรีดูสิไอดูสิไอเจนต้องอยู่ในเวลูกงูกว่าสัยยาวไหนเนี่ยบ่เอร่าจะมาลูกปัตมาจงคนยืดดูดูยี่ชีจงอารม ที่ตั้งในยาเดิมมาฉันยังตั้งในเช่นดูเสียก็สาวสาวยามเองดูเสียได้ไล่หน้าเจนนัวเอร่าสโลเชนกรันดิชิอามากันไปมาเก้าเนี่ยเลิกดีกูมาเลิกผู้เก้าหน้าเนี่ยไปนี่เลยสุดเป็นผู้เดียวก็ยูชนาดีที่ฉันยามมาไปเช่นเดียวตั้งในยาเดิมมาตัวเก้าเนี่ยกว่าเรื่องเจนเลยไหนตัวเอรีเซนลีเนี่ย นี่เป็นแบบผู้ยามอบิวโรยาลาโลสุนอาเชนี่จะคุ้นเราเคยไปไหนนี่เลยนี่เป็นผู้ยามอบิวโรมียาเดียบุดิลุสโลละเนาะ